ຕ້ອຍບັກຄຳລຽນ ນີ້ ບັກຄຳເທດ ບັກຄຳລຽນນະແມ່ ເອົາໄປຕຳໃສ່ປາແດກຕ່ອນ ໂອ້ຍ ແຊບ. ນີ້ຈັ່ງຊີ້ ແຕ່ວ່າມັນຕ້ອງເປັນໜ່ວຍຝາດນະແມ່ ບໍ່ແມ່ນອັນບັກຄຳລຽນຫວານເດ້. ເຮົາຕ້ອງເອົາບັກຄຳລຽນຝາດເທົ່ານັ້ນ ຊິໄປຕຳ ມັນເຖິງຈະແຊບເນາະ. ໃສ່ປາແດກຕ່ອນ ໃສ່ຫົວຫອມແດງ ນີ້ ມັນຕ້ອງເປັນບັກຄຳລຽນຝາດ ໃສ່ຫອມແດງ ໃສ່ປາແດກຕ່ອນ ໃສ່ບັກເຂືອເຫຼືອງ ຈັ່ງຊີ້ ໃສ່ບັກຂາມປຽກ ຫຼືວ່າໃສ່ບັກນາວກໍໄດ້ເນາະ ແຊບເລີຍ ຊິບອກໃຫ້ ເປັນອາຫານພາກອີສານ. ນີ້ ຕົວນີ້ໃຫຍ່ ເອົາມາຕ້ອຍ ເມນູແຊບໆ.